အားလုံးပဲမင်္ဂလာပါလားဒုတိယပွဲပြန်စပြီနော်ဦးကျမဖန်နေပြန်ပြီးအပ်ပေးလို့ရပါပြီဗျာပြန်ပေးဦးကျမကျန်းကားလေးပြပြပါလို့လို့ဖွင့်နေဖုန်းမဖွင့်ဘူးလောက်ဝမ်းမှာဟမ်ပေါ်လာရေအာပေါ်လာဝါဒနာတားဆီးလို့မရဘူးလက်ပါဟုတ်တယ်မဟုတ်နော်ပြုတ်ဝါဒနာတားဆီးလို့မရလောဝမ်းမှာဝမ်းမလေးရောထဲဘွယ်လေသူရထဲဖုန်ဖိုးတယ်ဝင်ကြဝမ်းလက်ပါဟုတ်ကဲ့ပါမင်္ဂလာပါဗျာလောက်ဝမ်းမှာဟုတ်တယ်ဒါဒုတိယပွဲပြန်တော့ပထမပွဲကွာထွက်နိုင်သားပါတယ်15မှတ်9မှတ်နဲ့နိုင်သားရပြဝမ်းလက်ပါဟာကျွန်တော်ကပလဲလေးလုံးထည့်တာလေတန်ကော်လေးက4လို့တဲ့တန်ကော်လေးကပူထည့်တာလို့လည်းလို့တော်လာပြီးတော့ဟာတို့ကလည်းကျွန်တော်မပြောဘူးမရရညဒါဖုံးလားမဟုတ်လဲမကြီးဒါပါကြီးလားဟုတ်နော်ကျွန်တော်ပလဲလေးလုံးကျွန်တော်ပလဲလေးလုံးထည့်ထားပါတယ်ဟုတ်ပြီဟာဖြစ်အဲ့ဒီဒီမှာကျဲငါးလေးပါတဲ့အာဒီမှာကျဲငါးလေးပါမနောက်မရပါဘူးလိုက်ရတယ်ဘာလို့ရေးနေတာလဲမနောက်ပါແຈນແຫຼມລະມິຊິຈາລະດີມາດີແດກີແດກູກໍຫົນແດກລາບີລາບີແດແລ້ວວັນມາໄດ້ບໍ່ກູຈົນໄດ້ຖ້າບໍ່ກູລະໂອເຄບາກູຍີ້ຈິດຈິດມາແບບຖ່າຍວັນນີ້ອາປີ້ນີ້ວັນລະບາກູຈົນມາດີເບນາເນອາປີ້ນີ້ລະອဲ့ລູບອກເລກູຈົນມາແລ້ວຈົນມາເບນາເນອາປີ້ນີ້ແລ້ວບອກເລອູ້ມາແລ້ວໂອ້ຍວິນເຕຍມາໂອ້ຍກູມາອ່າງງເງແມ່ສູ້ລະອ້າຍລະအဲ့ကောကူရဲ့လောက်ဝမ်းမှာချင်းတွေ့ကန်လေအဲ့ဆက်လုံးရဘူးတော့ကိုကျွန်မတော်တော်ဆုလာတာတကယ်တည်းဟာအဲ့တီတယ်ဝမ်းလက်ပါကိုရရောင်းတယ်ဗျာနော်ကိုကျွန်မလက်ကြီးကတော့လာပြောတယ်ဒီမှာညသူကိစ္စတွေကြီးပဲရှင်းရလို့တဲ့လိုင်းမလွှင့်တော့တာတဲ့လက်2ပါဟာဖိုးစဲတယ်ဗျာအော်2လက်ပါကိုကြည့်ပြပါလားကားရလားဒီအဲ့လိုပါဟန်ရောက်ပါမင်းခေါင်းဖန်းတာတွေလည်းကျင့်ပါရဟန်အောင်ရောက်ပါလက်2ပါကိုလာဆိုอ่ะဖိုးကြီးကိုလက်ပေးမလားတဲ့လက်2ပါကိုလာဆိုလက်ပေးပြီလက်ပါနင်းဖေကိုလက်ပေးမလား2လက်ပါဦးကျမအသက်25နှစ်လားတဲ့ပါလိမ့်နေဦးကျမ16လက်2ပါကိုဒီမှာ23မလားကို23လုံးပါ23လုံးကိုဒီမှာကော်လီ10လုံး23ကော်လီ10လုံး23အဲအာကိုဒီမှာကိုရရရမဖောက်နေတော့ဓာတိရေမလို့တယ်မင်းမလို့တယ်လိမ့်နေလားဟုတ်တယ်မလားနောက်တစ်ပွဲပါဗျာနော်ပထမပွဲကကိုရထက်တော့15မှတ်9မှတ်နဲ့နိုင်တာလေကိုကတော့1 2ပါမေလေးမောင်ရဲ့အဲ့ပမာလဲဆိုတော့တာကိတာကန္နာကွင်းမှာပါ
ကျွန်တော်မိန်းကလေးကောက်ဆိုကျွန်တော်ချက်ချင်းဖြေပေးတယ်ဗျယောက်ျားလေးဆိုမတိကြဆောင်လားတူပွဲမှာငယ်ရှင်းပြလိုက်လေ तू อ่ะပွဲတပွဲကိုစူးရမှာဘာသူပါအာကာရဲ့မင်းပွဲလေးကျွန်တော်နှက်ကဦးကကနားရပြိတ်ထားရဗျကိုပဲကာလာမလားကိုဒီမှာပွဲတော့ကိုဆူရမှာတလုံးတော့အဲ့လိုတိုးရတာလို့ပထမဆုဆိုသုံးလုံးတိုးတယ်ဟုတ်လားအဲအခုဒုတိယဆုဆိုနှလုံးဟုတ်လားဒုတိယဆုမလို့အခုနှလုံးပဲနှလုံးဟာပါတူဝမ်းပါတတမင်းပြောတာကဘာ तू ကဆူရရင်တိုးတိုးလာတယ်ဆူရရင်တိုးလိုက်တယ်1 2ပါ1 2ပါလေဟုတ်တယ်ဗျငကပတ်အကိုကျမငကပတ်လာတယ်လားကျွန်တော်ရေစက်မှတ်တာတော့ပါတူဟောပါအကားဘိုးနေတယ်ပါကားဘိုးနဲ့လဲမယ်လို့ပြောတယ်ဦးကျမရေစက်လိုက်အောင်ပါလားအဲဒါတော့လဲမပြောတော့ဒါတော့လဲမပြောတူဟောပါပြောပါတယ်အဲကားဘိုးနေတယ်လဲပြီဒီတိုင်းပါပဲနော်တူဟောပါပဲခုလိုက်ကြရမလားดูออบาเวดูออบาเวဟုတ်တယ်ဦးကျမကတော့လူတိုင်းသိတယ်ဗျဦးရစာမင်္ဂလာပါดูออအမှတ်တူပါทำไมมาดาวน์ซะแล้วด้วยล่ะไอ้เหี้ยโหดีเลยไอ้เหี้ยโหดีเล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 ยโหดีดูเปดูเปมอบไปดาดูออบาเออจ้าดาเออจ้าวันแท้ไข่ดิยอมไม่บาเออกูจะไปแล้วกูน่ะแพ้ซ่อดา4000ชงลงชี้ดาดีได้มาเว้ยเนาะใจจี้ป่ะดีใจมาเว้ยเอาล่ะพูอย่าชิงกอกพูกว่าหมดเล็ดชิบพูเปียเนาะดูออกป่ะบลู2ลงตาเนี่ยซะได้ปวยเลยสออจินตาเนี่ย2ลงตาเนี่ยเนาะหมอบูไปด่าเปียเนาะพูอย่ามวยนี่แฮปปี้เบิร์ธเดย์กว่าตะตะนาเกว่ากายเหรอบ่เนาะตู้ออมัดตู่ว่าเว้ยปฐมปวยอ่ะ15มัด6มัดเนี่ยกว่าที่จะ9ท่าอ่ะเปียดาดุริยะปวยตู้ออมัดตู่มาเล็งไปเล็งมาขึ้นเนี่ยดูออบาဟုတ်တယ်လာလေဗျာခင်ဗျာလေပြင်းစရာနေရတာခင်ဗျာလေအိမ်ဖြူနေလူကချင်းမွေးကပြင်းစရာကောင်း54နှစ်ပြည့်မွေးနေလောက်တာအဲ့လိုမိတ်ဆွေပြအောင်မလုံးသမ်းမှန်းနဲ့ကိုကျမလာလေဗျာဖြစ်လာကိုကျမခွဲခြားခွဲခြားတိကျပြောနေတယ်ကိုကျမရဲ့ตู้เจ้าลงมาอ๋อมาตู่เนี่ยเล็งไปเล็งไปขึ้นเนี่ยเปียเนาะดีป่วยมาแล้วเนี่ยตู้เจ้าลงมาเยอะบินาได้ซาบิเนี่ยเอาไม่หลุดมาเยอะเอาตาริซันตาเนี่ยไปอ่ะเลยตาบิจานาเลยเปียล่ะกูจะมาล่ะป้ายเมีย5ใบ10บาปาซาออกขั้นบินาได้ซาบิเนี่ยดีใจป่ะเปียเนาะอาจารย์ให้จี้ป่ะตู้อ่อป่ะก้าวไว้เปียเนาะดีบักก็เทรนนิ่งยะไว้ตู้อ้อดีใจมั้ยตั้วနေดิแต่ไม่อยู่นี่ล่ะป่ะ
多吧呗。我他妈来年内这标啊，来，哎。怎么录的了？中央那边啊，哎妈的，就一边来呢。啊？他过多少年了？都阿爸呗，平常天了，那咖啡没收要外个，但有地要留下的。在阿娘那里，在阿娘那里。在哪里？老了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 姑爷爷光临我往往看不来的看你拉开没的姑爷爷拉开的哦哦对哦哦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 包啊一家那不要的妈也不能住这么压细外面 4-3 撇到外面下面你哪来吧，路嘛，不路啊！这个来，妈呀，木奈杜，那后边他们在外边 ，4-0 吧，比。好的，关门先的，比关闭封闭不当嘛。不是，拉表来的嘛，也有。乌鸡妈，乌鸡妈过来，表表妈也没，哪个没的？乌鸡妈，北门路的，哎，堵完我的。北门堵完哪的？哪，我在下面，我来的，我在哪？我在你。乌鸡妈，咱没来了。你上来吗？没堵服哦哇。哎，那扒来点毛，对不对？哎，十点。4-0嘛，对吧？4-0乌鸡妈，乌鸡妈我没吧，姑爷爷叫你来了的。哈，姑爷妈拿皮来吧，都炸没了。米的呀，这个了。哦。那我明来上路没有不也没你嘛那我跟我搬你呗接你了吧那 Happy birthday 吧
哦耶你不要你耶你不要哦佛哦吧呗那没有过没有人家了你都是地方人家的哦那也有来交战嘛我他妈的跳哪个都跳不了再来再来你也过来我这样放那么细了 啊，没没给的。啊！佛阿爸呗，白拿嘛来着，大哥他干哪块？哎，是你是你。佛阿爸。我是你。我怎么不是你？我没有衣柜的，我哪有？我哪有？哪边的？ 啊，不要嘞！别生了，别生了，我问我。我问他的，我不知道他的。哎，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 
Full over. Full over. จ้าวรู้เลยจ้ะถ้าไปเบ็ดฉุดอ่ะอผูเนี่ยลูกโอ้แหละเบ้ถั่วต่างไงมาตู้อจี้อ่ะม้อรู้แหละโอ้ฟูออบาเย่ๆๆลุดแต่ก้านอย่างๆของเลยจ้ะ5-4ตะมัดตัดไว้เหรอเนาะ5-5 7-5 Yeah,
A5 吧。他们家的还是我老婆奶奶吧。叫叫闹的老老。Five A 吧。叫德龙老弟，我不丢奶了，没有没有，我压的零头。A five 吧。哪个呀？我加币。现在没过。啊，没加币。Nine five. Five nine. Ah, let's see. Sit nine, ma. Good day over the matter. Why you're not sent nine today? Seven nine, ma. Don't let my wee wife. Seven nine, ma.Oh my god, Bin Laden. Nice server, Diana Bazan of Yoga, no? Sayo Live Piala. I'm going to go to the h你不会说的，没配料么多，没配料吃着了。哪有半碗的？半碗都脱开了。哦哩，这要弄不配料，半碗哩。哪有么多啊？好。哎呀，不露面了，这块露多嫩了，没有呢。哎呀，不露脸。我这边头发太白了嘛，哥。哎，你弄什么嘛？哎，我干来了。来，欧巴。还比他们大会不啊？来，欧巴。啊？我那个，我也不信。你的，你的家里包。包的，包的，包的，干了。包的干。我上那干了，所以打牌。这都红的低的了吧？你带路，带路路，红的带路。啊，没有变，我听完刚把你调过来。来了，来了，来了。Lem nai ba. Oppa le raba kaung le ta ke da kwin ma de. Lan ko la che che pya bi lo. Chou lo ma lo. Di go yi pe da na pya. Khon ti le che pya bi. Ti ti ta che che. Nine la ba.Lamp nine ma. Oh.
เอาเดี๋ยวเลยพ่อเนี่ยนอกแท้เลยเปียตูตะแช่ที่อยู่ตูด่ามันปี้ๆเลยตูอ่ะตะแช่แว้ที่มาเลยเนี่ยเดี๋ยวตะแช่ที่เจ๊ก็ลาล่ะเลยกว่าไม่รู้ไล่มาบ่ตูอ่ะตั้งเนี่ยยิงพี่เลยเสร็จท่าเลยเนี่ยเข้าเลยเข้าเลยกูไม่เอาเจ๊ๆเลยกูไม่เอาปลาล่ะเลยนี่ช่องเปียแล้วไหนมาจรยกกว่าไม่ติดอยู่อ่ะเนาะไปยกกว่าเลยจ้ะเกลิวกว่ากูไม่ตันอยู่ยาพี่69ยกกว่าเลยโอ้ไล่ได้มาล่ะมาเลิกไล่ได้มาล่ะมาเลิกงาก็ลีก็เส้นยกไปเลยจีซุจีซุ ไล่ไล่มาใจจีบ่เนาะวงนี้เปลี่ยนไว้เปียวันไหนมาเปลี่ยนๆคงนี่เผ่ไปเลยคลุ้ดแต่เนี่ยดิเว็บนี่ปุริโดปวยมาเลยดิ ตะบวยจันได้เลยตะมีเลยทําไมแน่ๆเนี่ยตะบวยยาได้นี่เนี่ยหัวจันไม่มีทําไมไม่มีเหรอทําไมไม่มีเหรอเนี่ยพ่อยอมมาจันได้เลยเด้ว่าทําไมไม่มีเหรอจ้าวจ๋อไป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 ขอโทษว่าขอโทษว่าแล้วก็นี่สักกูสักกูเลยขอโทษว่าเลยเนี่ยมาเลิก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 ขอโทษว่าเล
别人弄个这东西都没到哪一步的。啊，那都跑了啥？哪一位嘛？我也是走着走着。看过你了，啥来过？我没有啊。白露露的。没有啊。我一到北京都是歪了。不会塞了你不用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 
来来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 来那老干啊，都来不上去吧？完哦，没得完呀！好多票在一边。
这个都搞不了完了。叫什么叫啊？你不明叫干？喂，猪皮多少元？都怪吧。我的人呢逼完了。哦，逼送啊，那这不会，那不会，那逼送啊，把的。